ଭଗବାନ କୁ ପାଇବା ଆମେ ଯେତେ ଭାବୁଛେ ସହଜ ସେତେ କଷ୍ଟ, ଆଉ ଯେତେ କଷ୍ଟ ସେତେ ମଧ୍ୟ ସହଜ। ଭାବୁଛେ ଭଗବାନ ହଁ ଆମକୁ ସହଜରେ ମିଳିଯିବେ, ହଁ ସହଜରେ ମିଳିଯିବେ। କେମିତି ସହଜରେ ମିଳିବେ? ଅନେକ ଭକ୍ତମାନଙ୍କ ପାଇଁ ପ୍ରଭୁ ସହଜରେ ମିଳିଛନ୍ତି ତ, ଅନେକ ଭକ୍ତମାନଙ୍କ ପାଇଁ ପ୍ରଭୁ କଷ୍ଟରେ ମିଳିଛନ୍ତି, ଅନେକ ଭକ୍ତମାନଙ୍କ ପାଇଁ। ତେଣୁ ପ୍ରଭୁ ନିଜେ ସବୁବେଳେ ଦେଖନ୍ତି ଭକ୍ତର ବ୍ୟାକୁଳତା କେତେ। ଆଗେ ଭକ୍ତ ପାଖରେ ପ୍ରଭୁ ପରୀକ୍ଷା କରନ୍ତି, ଦେଖନ୍ତୁ ପ୍ରଭୁ ଆପଣ ଯେତେ ଭକ୍ତଙ୍କ କଥା କୁହନ୍ତୁ, ସୁଦାମା କୁହନ୍ତୁ କି ଭକ୍ତ ଦୀନବନ୍ଧୁ ଦାସ କୁହନ୍ତୁ, ଭକ୍ତ ବନ୍ଧୁ ମହାନ୍ତି କୁହନ୍ତୁ କି ଆପଣ ଯେତେ ଭକ୍ତ ସାଲବେଗଙ୍କର କଥା କୁହନ୍ତୁ, ଯେତେ ପ୍ରକାର ଭକ୍ତଙ୍କର କଥା ଆପଣ ଶୁଣିବେ, ସମସ୍ତ ଭକ୍ତମାନେ ଅନେକ ଦୁଃଖ ପାଇଛନ୍ତି, ସମସ୍ତ ଭକ୍ତମାନଙ୍କୁ ବହୁତ ଦୁଃଖ ମିଳିଛି। କାହିଁକି ନା ପ୍ରଭୁ ସହଜରେ କାହାକୁ ଧରାଦେବା କଥା ପ୍ରଭୁଙ୍କ ପାଖରେ ଏହି ପ୍ରଶ୍ନ ଉଠେ ନା, ସହଜରେ କାହାକୁ ଧରାଦେବେ ନାହିଁ। ଦେଖିବା ପରୀକ୍ଷା କରେ ୟାର କେତେ ସମର୍ପଣ ଭାବ, ୟାର କେତେ ଭକ୍ତି, ୟାର କେତେ ଭଲ ପାଇବା, ପ୍ରଭୁ ଆଗେ ପରୀକ୍ଷା କରନ୍ତି, ତାପରେ ତାକୁ ଆପଣଙ୍କର କରିଦିଅନ୍ତି। ଆଉ ଦେଖନ୍ତି ଯାହା ପାଖରେ ବ୍ୟାକୁଳ ଅଛି, ଆମେ ସବୁଠି ପ୍ରାୟ ଗୋଟିଏ କଥା କହୁ, ଜଣେ ଭକ୍ତଙ୍କର କଥା ପ୍ରାୟ ଜାଗାରେ ଆମେ କହୁଛୁ ସେ ଭକ୍ତଙ୍କର କଥା, ଆଉ ବହୁ ମାନେ ୟୁଟ୍ୟୁବ୍ ମାଧ୍ୟମରେ ମଧ୍ୟ ସେ କଥା ଆସୁଛି, ଆମେ ଦେଖିଛୁ ଗୋଟେ ସୁନ୍ଦର ଭକ୍ତଙ୍କର କଥା। କ'ଣ ସେ ଭକ୍ତ? ସେ ଭକ୍ତ ଜଣକ ଗୋଟେ ତେନ୍ତୁଳି ଗଛ ମୂଳରେ ବସି ଭଗବାନଙ୍କର ସାଧନ ଭଜନ କରୁଥିଲେ। ସେଇପଟେ ଦେଇକି ଦେବର୍ଷି ନାରଦ ଗଲେ, ଦେବର୍ଷି ନାରଦ ଯେତେବେଳେ ଯାଉଛନ୍ତି ସେଇଠି ସେ ଭକ୍ତ କହିଲେ, ଆପଣ ତ ଯାଉଛନ୍ତି ଭଗବାନଙ୍କ ପାଖକୁ, ଆଉ ଟିକିଏ ମୋ କଥା କହିଦେବେ, ମୁଁ ତେନ୍ତୁଳି ଗଛ ମୂଳରେ ଏମିତି ସାଧନ କରୁଛି, ଆଉ ଗୋଟେ ଭଗବାନଙ୍କର ଭକ୍ତ ଟିକିଏ ଯାଇକି ପ୍ରଭୁଙ୍କୁ କହିଦେବେ। ନାରଦ କହିଲେ ଠିକ୍ ଅଛି, ଯାଇ ବୈକୁଣ୍ଠରେ ପହଞ୍ଚିଲେ, ବୈକୁଣ୍ଠରେ ଦେଖୁଛନ୍ତି ଅନନ୍ତ ଶୟନରେ ଭଗବାନ ନିଜେ ଶୟନ କରିଛନ୍ତି, ତାଙ୍କର ପାଦ ସଞ୍ଚାଳନ କରୁଛନ୍ତି ନିଜେ, ସାକ୍ଷାତ ମା ଭଗବତୀ କୃପାମୟୀ, ବୁଦ୍ଧି ଶୁଦ୍ଧି ରୁଦ୍ଧି ପ୍ରଦାୟିନୀ ଦୁର୍ଗେ ଦୁର୍ଗତି ନାଶିନୀ ଭୟହରା ମାତ ଜଗଜନନୀ କନକ ଗିରିରାଜ ନନ୍ଦିନୀ କାରି କରାଳି କପାଳିନୀ ଜ୍ୟୋତିର୍ମୟୀ ଶକ୍ତିମୟ ଅପାର କରୁଣାମୟୀ ମନ୍ଦାର ବାସିନୀ ଗୌର ନିବାସିନୀ କଙ୍କାର ଭେଦିନୀ କୋକିଲ ନାଶିନୀ ମା ଭଗବତୀ କୃପାମୟୀ ଚଞ୍ଚଳା ଲକ୍ଷ୍ମୀ ସାନ୍ତାଣୀ, ପ୍ରଭୁଙ୍କର ପାଦ ସଞ୍ଚାଳନା କରୁଛନ୍ତି। ନାରଦ ସେଇଠି ନାରାୟଣ ନାରାୟଣ ଗାନ କରି ପ୍ରଭୁଙ୍କ ପାଖରେ ପହଞ୍ଚି ପ୍ରଭୁଙ୍କୁ କହୁଛନ୍ତି, ହେ ପ୍ରଭୁ, ହେ କରୁଣାର ବରୁଣାଳୟ, ହେ ଶରଣାଗତ ବତ୍ସଳ, ହେ ଭକ୍ତବାଞ୍ଛା କଳ୍ପତରୁ, ଏ ମର୍ତ୍ତ୍ୟରେ ଜଣେ ଆପଣଙ୍କ ଭକ୍ତ ଯିଏକି ଏକ ତେନ୍ତୁଳି ଗଛ ମୂଳରେ ଆପଣଙ୍କୁ କଠୋର ସାଧନ ଭୋଜନ କରୁଛନ୍ତି, ଆପଣ କହିଲେ ତାଙ୍କୁ କେବେ ଦର୍ଶନ ଦେବେ? ଠିକ୍ ଅଛି, ସିଏ ମୋ ଦର୍ଶନ ଚାହୁଁଛନ୍ତି ତ ନା? ହଁ, ତାହେଲେ ମୁଁ କହିଦେଉଛି, ସେଇ ତେନ୍ତୁଳି ଗଛରେ ଯେତିକି ପତ୍ର ଅଛି, ଏ ପତ୍ରକୁ ଗଣିଲେ ଯେତିକି ସଂଖ୍ୟା ହେବ, ମୁଁ ତାଙ୍କୁ ସେତିକିଟା ଯୁଗ ପରେ ଦର୍ଶନ ଦେବି। ସେଠୁ ନାରଦଙ୍କ ମନ ଯେତିକି ଖୁସି ଥିଲା ଟିକିଏ ଦୁଃଖ ହେଇଗଲା, କାହିଁକି ଯଦି ମୁଁ ଯାଇକି ଏହା କଥା ଭଗବାନଙ୍କର କଥା ଯଦି କହିଦିଏ ପ୍ରଭୁ ଏତିକିଟା ଯୁଗ ପରେ ଏମିତି ଦର୍ଶନ ଦେବେ, ତା ମନ ଦୁଃଖ ହେଇଯିବ, ସେ ସାଧନ ଭଜନ କରିବ ନାହିଁ, ଆଉ ଯଦି ବା ମୁଁ ନ କୁହେ ତାହେଲେ ଏକ ଋଷିର କର୍ତ୍ତବ୍ୟ ମୁଁ କରିପାରିବି ନାହିଁ, କାରଣ ମୁଁ ହେଲା ଦେବର୍ଷି, ତାକୁ ମୁଁ କଥା ଦେଇଛି ମାନେ ମୁଁ ଆସି ପ୍ରଭୁଙ୍କ ପାଖରେ ସନ୍ଦେଶ ଆଣି ତୋ ପାଖରେ ପହଞ୍ଚି କହିବି, ଯଦି ନ କହେ ମଧ୍ୟ ମୋ କଥା ଭଲ ହେବ ନାହିଁ, ତେଣୁ ମୁଁ ଯାଉଛି କହୁଛି। ଯାଇ ନାରଦ କହିଲେ ଯେ ତୋତେ ପ୍ରଭୁ ଏ ତେନ୍ତୁଳି ଗଛରେ ଯେତିକିଟା ପତ୍ର ଅଛି ତୋତେ ସେତିକିଟା ଯୁଗ ପରେ ପ୍ରଭୁ ଦର୍ଶନ ଦେବେ। ୟାକୁ କିଛି ଶୁଭୁନି, ତେନ୍ତୁଳି ଗଛରେ କ'ଣ ପତ୍ର ଅଛି କେତିକିଟା ଯୁଗ ତାକୁ କିଛି ଶୁଭୁନି, ତାକୁ କେବଳ ଗୋଟିଏ ବାକ୍ୟ ଶୁଭୁଛି, ମୋତେ ଭଗବାନ ଦର୍ଶନ ଦେବେ। ସେ ଆଜି ହଉ କି କାଲି ହଉ କି ସେ ଦଶ ବର୍ଷ ପରେ ହଉ କି ଦଶ ଜନ୍ମ ପରେ ହଉ, ମୋତେ ତ ଭଗବାନ ଦର୍ଶନ ଦେବେ, ମୋର ଆଉ କ'ଣ ଆବଶ୍ୟକ, ମୋର କିଛି ଆବଶ୍ୟକ ନାହିଁ। ଏତିକି ଶୁଣି ତ ନାଚିଲା, ମୋତେ ଭଗବାନ ଦର୍ଶନ ଦେବେ, ମୋତେ ଭଗବାନ ଦର୍ଶନ ଦେବେ, ସାଙ୍ଗେ ସାଙ୍ଗେ ଭଗବାନ ପ୍ରଗଟ ହେଇଗଲେ, ବୋଲେ ଭକ୍ତ ବତ୍ସଳ ଭଗବାନ କି ଭଗବାନ ପ୍ରଗଟ ହେଇଗଲେ। କିନ୍ତୁ ଦେବର୍ଷି ନାରଦ ଦେଖି ଆଶ୍ଚର୍ଯ୍ୟ ହେଇଗଲେ, ଆଟା କରିକି ଅନେଇଲେ, କହିଲେ ପ୍ରଭୁ ଆପଣ ସାକ୍ଷାତ ସତ୍ୟ, ଯେଉଁଠି ଆପଣ ସତ୍ୟ ଏତେ ଡାହା ମିଛ କଥାଟା ମୋତେ ଆପଣ କାହିଁ କହୁଛନ୍ତି କହିଲେ? ଯେମିତି ଆମେ କଥା କଥା କୁହେ, କାହିଁ ସେ ଟପୁରୀ ଗପ ମୋତେ ଗପୁଛୁ କହିଲୁ, କାହିଁ ସେ ମିଛ କଥାଟା ମୋତେ କହୁଛୁ, ଡାହା ମିଛ କଥାଟା ମୋତେ କାହିଁ କହୁଛୁ? ପ୍ରଭୁ ଆପଣ ଯେଉଁଠି ସତ୍ୟ, ପୁଣି ଆପଣଙ୍କ ପାଟିରୁ ଗୋଟେ ମିଛ କଥା ଏମିତି ସ୍ୱଭାବ ପାଏ। ଆପଣ କହିଲେ ତେନ୍ତୁଳି ଗଛରେ ଯେତିକି ପତ୍ର ଅଛି ତାକୁ ଗଣିଲେ ଯେତିକି ସଂଖ୍ୟା ହେବ ସେତିକିଟା ଯୁଗ ପଡ଼ି ଦର୍ଶନ ଦେବେ, ମା ସେ ନ ପହଞ୍ଚୁଣୁ ତାକୁ ଗୋଟିଏ ମୁହୂର୍ତ୍ତ ଭିତରେ ଦର୍ଶନ ଦେଇଦେଲେ। ପ୍ରଭୁ କହିଲେ, ଶୁଣ, ମୁଁ କେବଳ ଖୋଜେ ଭକ୍ତ ହୃଦୟରେ ଟିକିଏ ବ୍ୟାକୁଳତା, ଆଉ ଯିଏ ବ୍ୟାକୁଳ ହୋଇକି ମୋତେ ଡାକିଦିଏ ମୁଁ ତା ପ୍ରତି ନିଶ୍ଚିତ ଭାବରେ କୃପା କରି ତାକୁ ଦର୍ଶନ ଦେଇଦିଏ, ବୋଲେ ଭକ୍ତ ବତ୍ସଳ ଭଗବାନ କି। ଆମ ପାଖରେ ବ୍ୟାକୁଳ ନାହିଁ ବୋଲି ପ୍ରଭୁ ଆମକୁ ଦର୍ଶନ ଦେଉନାହାନ୍ତି। ଦିନେ ଜଣେ ସାଧୁ ଗୋଟିଏ ସୁନ୍ଦର କଥା କହୁଥିଲେ, ଆମେ ତାଙ୍କ କଥା ଶୁଣୁଥିଲୁ, ବହୁତ ସୁନ୍ଦର କଥା କହୁଥିଲେ, ଆମେ କାହିଁକି ରାମକୁ ପାଇପାରୁନେ?
जेतिकी माँ मैंने अच्छा जो मैंने कहते मोर राम दरकार आगे कौशल्या हवाक पड़ो तापर जाए भगवान राम आसवे जेतिकी बापा मैंने अच्छा कहते मोर भगवान राम दरकार आगे दशरथ हवाक पड़ो जेतिक भाई मैंने चाहूंट मोर भगवान राम दरकार आगे भरत लक्ष्मण शत्रुघ्न हवाक पड़ो तापर जाए भगवान राम दर्शन देवे नचे भगवान राम दर्शन संपूर्ण असंभव सेमती मनु सतरूपा भगवान अहित कि करुणा को पाथ्य कर अहित कि कृपा को पाथ्य कर भगवान मुखार बिंदु गोटे मात्र बाणी श्रवण कले प्रभु कहिले ए जन्मे नुहे ताहा हवा आसंता जन्मे आउ सत्य युग पर आसला त्रेताय युग जो त्रेताय युगरे निजे राजा दशरथ एवं राणी तांकर कौशल्या तीन जन पटराणी आम समस्त जानचे कौशल्या कहीकि आउ सुमित्रा दशरथ महाराज दिने बसी हटात मन दुखरे बस कौन पाई ना एक बार भूपति मन माही गलानी मोरे सुत श्री राम जय राम जय जय समस्ते गाय राम जय जय राम समस्ते गाँव ना पार्टी पाक कर समस्ते गायबा देवी समस्त स्वर आम को शुभ समस्त शब्द समस्त माँ मान बाबा मान शब्द देवी आमको शुभ समस्ते गाय भूपति मन गलानी मोरे सुत श्री राम जय जय राम श्री राम जय जय राम जा हूँ भल तो स्वर अच्छे समस्त भल तो स्वर से ताल रे लयर तो सब गाँव पूरा स्केल गाँव आरी प्रेम से गाँव ना समस्त स्वर से गाँव पूरा बढ़िया गाँव प्रेम से गाइबा जिते दशरथ महाराज मन दुख में बसिले एक बार भूपति मन माही भोई गलानी मेरे सुत ना दशरथ मन दुख में बसिले मत प्रभु सब सुख दे राजा है कितु गोटे दुख आ समस्ते जीवन में जिते सुख थे भी समस्त जीवन में दुख निश्चित भाव अच्छी गोस्वामी गोटे सुंदर कथार दिन कहे धन बान सुखी धन बान कहे सुखी राजा तुम्हें राजा कहे महाराजा सुखी महाराजा कहे सुखी इंद्र तुम्हें इंद्र कहे चतुर आनन सुखी तुलसी कहे सब जीव दुखी हरि भक्ति बिना सब जीव दुखारी अर्थ कौन राजा कहे निजे दिन कहे धन बान सुखी जी दिनहीन किंचन सी कहते कौन मुँह खुशी अच्छी जे धनी लोक सी मठ दिए खुशी अच्छा ना दिन कहे धन बान सुखी धन बान कहे सुखी राजा तुम्हें धनी जी कहते कौन मुँह खुशी अच्छी जे राजा सी मठ दिए खुशी अच्छा ना राजा कहे महाराजा सुखी जी राजा सी कौन कहते मुँह खुशी अच्छी जी महाराजा सी अधिक खुशी अच्छा ना महाराजा कहे सुखी इंद्र तुम्हें महाराजा कहते कौन मुँह खुशी अच्छी देवता मान भितर जे राधा देवराज इंद्र सी खुशी अच्छा ना इंद्र कहते कौन मुँह खुशी अच्छी चतुरानन ब्रह्मा सी मुठ अधिक खुशी अच्छा ना किंतु तुलसी कहले तुलसी कहे सब जीव दुखी हरि भक्ति बिना सब जीव दुखारी कहले जगत रे समस्त जीव होचने दुखी आते सुखी जनक किए ना हरि भक्ति बिना सब जीव दुखारी जो मान पाखे भगवान रामंकर भक्ति नाई बेकहीना पशु ही समाना बोली गत काली आपण मानक कहिथिले जो माने बेकहीन जो मान पाखे भगवत भक्ति नाही हरि विमुख प्राणी जेते से प्राणी पशु के संगति नायरे जो माने भगवत विमुख माने भगवत अभिमुखी नुहे जो माने गुरु अभिमुखी नुहे जो माने ईश्वराभिमुखी नुहे से मैंने होती पशु सहित से खाली मनुष्य भाया शरीर दुईटी आखि दुईटा नाक पुड़ा दुईटा हाथ दुईटा गोड़ मिलीगला बोली मनुष्य हो गले से कथा नुहे जहाँ मनुष्य धर्म जा भागवत कही मनुष्य देहे दिव्य ज्ञान देखी संतोष भगवान ये हूँ मनुष्य परिचय ये हूँ मनुष्य संज्ञा भागवत कही जहाँ पाखे दिव्य ज्ञान था सी हूँ प्रकृतर मनुष्य ये हूँ भागवत संज्ञा निरूपण सेमती दशरथ महाराज मन दुख में बस मु तो सब मत प्रभु सब खुशी दे आनंद देखु गोटे सुखर मुझे वंचित होली मोर एपर्त कहीं सतान सतानी जन्म ही ना ये अफलता गचर मोर एपर्त फलटे सृष्टि
कौन करी चिंता कले जहाँ भी तर कि समस्या आसे सी जाती गुरु निकट को प्रथम गुरु निकट को जाती गुरु प्रति बहुत भक्ति थिला। दशरथ महाराज गुरु किए थे कुलगुरु वशिष्ठ। वशिष्ठ शब्द अर्थ कौन जी विशेष रूप से श्रेष्ठ से होंगे वशिष्ठ तेणु जी कुलगुरु साक्षात वशिष्ठ ऋषि। गुरु गृह गयो तुरंत मही पाला चरण लागी करी विनय विशाला। गुरु गृह को गले गुरु निकट को गले दशरथ महाराज आ गुरु निकट को जानते दुख को जनइले। आम भी समस्ते बर्तमान समय गुरु ग्रहण करिवार एकांत आवश्यक अच्छी।